ତ ଗାଇସ୍, ଏ ଦେଖୁଥ, ଏତ୍କେ ଆମ୍ ଗଛ୍ ପଡ଼ିଛେ। ଏ ଆମ୍ ଗଛ୍ କୋଡ଼ିକିନା ଧରିକିନା ଯାଉଛେ ଆଉ ରୋପବି। ଯେହେତୁ ଗଛେ ନିଜର ଆମ୍ ଗଛ୍ ଗୋଟେ ଥିବା ବେଲେ କାମ୍ ଦେସି। ତ ଆମର ଆଡ଼େ ବର୍ଷା ହଉଥିଲା କଣ୍ଟିନ୍ୟୁ, ଆହୁରି 2 ଦିନ ହେଲା ଏତେ ବି ବର୍ଷା ନାଇଁ ହବାର୍। ଯେ ଦେଖିପାରୁଥିବ, ରାସ୍ତା ମାନେ ଟିକେ ଶୁଖିଛି, ନି ହେଲେ ଏଇଟା ଇଆଡ଼େ ବେଶୀ କାଦୁଅ ହେସି। 2 ଦିନ ବର୍ଷା ନାଇଁ ହଉଥିଲେ ଟିକେ ଶୁଖିଛି। ତ ତମେ ଯିନ୍ ଆଡ଼େ ଦେଖବ, ଖାଲି ଆଖୁ ଏକା ଦେଖବ। ଗୋଟେ କଥା, ମତେ ଭିଡ଼ିଓ ସୁଟିଂ କରବାର ଇଚ୍ଛା ବି ନାଇଁ ଲାଗବାର୍, କାଏଁ ଯେ ମୁଇଁ କେବେ ବ୍ଲଗିଂ ନି କଲା, ଆଉ କ୍ୟାମେରା କିନ୍ ଆଡ଼େ କେନ୍ତା ଧରସନ୍, କେନ୍ତା ସୁଟିଂ କରସନ୍, ମୁଇଁ ନି ଜାନେ। ତ ଦେଖିପାରୁଥିବ, ମୋର୍ ବେଲେ କ୍ୟାମେରା ଟିକେ ଉପରକେ ହେଇଥିବା, ତ ଅଧା ମୋର୍ ମୁଡ଼୍ କଟି ଯାଇଥିବା, ତ ଆପଣମାନେ ହେତି ନି ଭାବବେ। ତ ମୁଇଁ କେବେ କ୍ୟାମେରା ନି ଧରଲା, ତ ଧରିଛେଁ ଯେ ବ୍ଲଗ୍ ସୁଟିଂ ନି କଲା, ଏଇଟା ମୋର୍ ଫାର୍ଷ୍ଟ ଟାଇମ୍, ହେଥିର୍ ଲାଗି ଗଲତ ବି ହେଇପାରେ। ଆମ ଖେତ୍କେ ପହଞ୍ଚି ଗଲୁନ। ଆଉ ସଲୁଛି ଏଥିପାଇଁ। Fire went out, lights went down. When you feel lost in your shadow, don't feel alone, don't scream so loud. We are living in this cruel world. Broken but strong, gotta move on. You're not a bakery of life. Equip my soul, find the real gold. I'll fulfill what I started. ତ ବସ୍, ଫାଇନାଲି 1 ବଜେ ରଖିଦେଲି, ଆଉ ବଞ୍ଚଲା 2ଟା। ତ ହିନ ଗଛରେ କ୍ୟାମେରା ରଖିଥିଲି, କ୍ୟାମେରା ଷ୍ଟାଣ୍ଡ ବି ନାଇଁ ମୋ ପାଖେ। ଆଉ ହିନ ସେ ଗଛ ଫଛ ମିଲଲା ବେଲେ ହିନ ବି ଦେଖାବି, ଆଉ ଯେ ଗଛ ଫଛ ନିନ ବେଲେ ବି ଏନ୍ତା ଆଡ଼ଜଷ୍ଟ କରିକିନା ଦେଖୁଛେଁ। ଆଉ ରହେଲା ଦୁଇଟା ଗଛ। ୟାର, କଣ୍ଟା ମାରିଦେଲି। ତ ଫାଇନାଲି ତିନିଟା ଗଛ ରୋପି ସାରିଲି। ଆଉ ଆମର ସିଆଡ଼େ ପଲା ଶୁଖି ଯାଇଥିଲା, ତ ସେ ପଲା ଟିକେ ଦେଖି ଯିବି, ଆଉ ଫେର୍ ଘରକେ ଯିମା ଚାଲ। ବସ୍, ଫାଇନାଲି ଆମେ ପଲା ପାଖେ ପହଞ୍ଚି ଗଲିନ। ଦେଖିପାରୁଥିବ, ସେଇଟା ଆମର ପଲା, ଏଇଟା। ତ ଚାଲ, ପାଖେ ଯିକିନା ପଲାକେ ଦେଖୁଛେଁ। ଯେନ୍ତା ଲଟା ବଟା ହେଇଯାଉଁ ଫେର୍ ନାଇଁ ଯେ, ତାର୍ ମାନେ କ୍ୟାମେରା ବି ଧରି ନି ହେବାର ଆଉ ଚାଲି ନି ହେବାର, ବୁଝିପାରିଲେ। ଚାଲ, ଦେଖୁଛେଁ। ତ ଗାଇସ୍, ଇନ ଗୋଟେ ଦେଖିଲି ମୁଇଁ ଜାମ୍ ଗୋଟେ ଭଲଟା। ତମକେ ଦେଖ, ସେ ଜାମ୍ ଦେଖି ଦଉଛେ, ଦେଖିବାର ଥିବ ସେଟା। ତ ଗାଇସ୍, ମୁଇଁ ଗୋଟେ ଅଛେ ବୋଲିଥିଲି, ଦୁଇଟା ଅଛେ। ଇନ ଗୋଟେ ଅଛେ ଏଇଟା, ଦେଖିପାରୁଥିବ, ଏଇଟା ଗୋଟେ, ଆଉ ଗୋଟେ ରହିଗଲା ଏ ଉପରେ, ଦେଖିପାରୁଥିବ, ଇନ ପତର ପାଖେ ଅଛେ ଏଇଟା। ତ ଫାର୍ଷ୍ଟ ଏଇଟା ତୋଡ଼ମା, ଆଉ ତାପରେ ନେକ୍ସଟ। ହେଲା, ଫାଇନାଲି ତୋଡ଼ଲି ଗୋଟେ। ଆରେ କଞ୍ଚା ଅଛେ ତ ଭଲ୍ ଅଛେ ନା, ସେଟା ତୋଡ଼ମା। ଫାଇନାଲି ତୋଡ଼ି ପକାଲି। ଆଉ ପାଚିଛେ। ଆକ୍ଚୁଆଲି ଏନ୍ତା ମାଛ ଖାଇବାର କଥା ନୁହେଁ, ବେଲେ ସର୍ଦି ଖାଁସି ବି କରସି। ଭାଇ, ମୁଇଁ ଖାଇ ଦଉଛେଁ। ଦେଖିପାରୁଥିବ। ଏଟା, ଏଟା, ଏଟା। ଏଟା ଇନ ତୁଲମା। ତ ଗାଇସ୍, ଫାଇନାଲ୍ ତୁଲି ପକାଲି। ଫାଇନାଲି ଗଛ୍ ବି ରୋପଲି ତିନିଟା। ଆଉ ଯାହା କାମ ଥିଲା ସବୁ କାମ ସରିଲା। ହଉ, ଘରକେ ଯାଉଛେ ନା, ଆମେ ଘର ଖେଡ଼ଲି ନା ବି ଦେଖିପାରୁଥିବେ। ଆଉ ଟିକେ ଏକା ଅଛି ନା, ସେଇଟା ଏକା ଘର ଖେଡ଼ବି ନା। ତ ଗାଇସ୍, ଆଜି ଲାଗି ଏତ୍କି ଏକା ଥିଲା ଭ୍ଲଗ୍। ଯଦି ଭଲ ଲାଗେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। Thank you so much, bye.